ବିପରୀତ ରସଲମିତ, ବିପରୀତ ରସଲମିତ, କିଏ କହିଦେବ ତ ଗୋ, କହିଦେବ ତ, ବିପରୀତ ରସଲମିତ। ଆର୍ ଭାବୁକ ଜନଙ୍କୁ ଭାବ କରିବାକୁ 6 ମାସ 6 ପକ୍ଷ ଲାଗିବ, ବିପରୀତ ରସଲମିତ। କିଏ କହିଦେବ ତ ଗୋ, କହିଦେବ ତ, ବିପରୀତ ରସଲମିତ। ଆର୍ କେନ୍ତା ଅଛେ? କେନ୍ତା ଅଛି ରେ ବା? ଆହା, ଲାଞ୍ଜ ବାଟେ ଚରଇ ଗାବ, ମୁଖ ବାଟେ ମଳମୂତ୍ର କରିବ। ହଁ। ଲାଞ୍ଜ ବାଟେ ଚରଇ ଗାବ, ମୁଖ ବାଟେ ମଳମୂତ୍ର କରିବ। ଆଚ୍ଛା। ଆରେ ଗାଈ ସଙ୍ଗତରେ ପାଞ୍ଚ ଗୋଟି ଶିଷ୍ୟ, ଗାବ ସଙ୍ଗ ମରେ ନାଇଁ ବୃଷଭ, ବିପରୀତ ରସଲମିତ। କିଏ କହିଦେବ ତ ଗୋ, କହିଦେବ ତ, ବିପରୀତ ରସଲମିତ। ଆର୍ ପଦଟେ ଅଛେ ବାବୁ। ଆହା, ଝିଅକୁ ହଉଛି 5 ବରଷ, ଝିଅକୁ ହଉଛି 5 ବରଷ, ଗର୍ଭ ତା ଅଟଇ 12 ବରଷ। ଆଚ୍ଛା। ନାହିଁ ତାର ଯୋନି, ନାହିଁ ତା ଇନ୍ଦ୍ରି, ନାହିଁ ତାର ଯୋନି, ନାହିଁ ତା ଇନ୍ଦ୍ରି। ହଁ। କହ କେଉଁ ବାଟେ ପ୍ରସବ ହେବ, ବିପରୀତ ରସଲମିତ। ହଁ। କିଏ କହିଦେବ ତ ଗୋ, କହିଦେବ ତ, ବିପରୀତ ରସଲମିତ। ଆର୍ ପଦଟେ ଅଛେ ବାବୁ। କାଁ ବୋଲି? କାଁ ବୋଲି ଅଛେ? ହଁ। ପଏସା ନେବୁ ଡଣ୍ଡ ନାଚିକରି, ମାହଲିଆ କାମ କଲେ ପଏସା ମିଲସି। କାମ ନି କଲେ କେହି ନି ଦିଅନ୍। ଆଗୋ, ଆର୍ କାଁ କଥା? ଆର୍ ପଦେ ଅଛେ ଶୁନ ତେଲ୍, ଆର୍ ଦୁଇ ପଦ ଅଛେ ତେଲ୍। କାନର ପର୍ଦା ଫାଟି ଯିବା। ଆହା, ତାଲ ବଣେ ଫଲଇ ଆମ୍ବ, 100 ବରଷରେ କୋଇଲି ହେବ। ହଁ। ସେ ଆମ୍ବ ପାଚିଣ ତଲେ ପଡ଼ିଗଲେ, କହ ସେ ଆମ୍ବକୁ କିଏ ଖାଇବ? ହଁ। ବିପରୀତ, କାନ ଟିକେ ଅଡ଼େଇ ଦେ। ରସଲମିତ ବଲ। ବିପରୀତ ରସଲମିତ। ହଁ। କିଏ କହିପାରିବ ତ କହି ତ ଦେବ, ବିପରୀତ ରସଲମିତ। ଆଉ ପଦଟେ ଅଛେ ବାବୁ। କାଁ ବୋଲି ଅଛେ? କାଁ ବୋଲି ଅଛେ? ହଁ। ଆରେ ବିନା ଜଳେ ଚଳଇ ନାବ, ହଁ। ବିନା ଜଳେ ଚଳଇ ନାବ, ଆଠ ଜଣ ହେଲେ ବୁଝ ହେଇବ, ଆର୍ 16 ଜଣ ହେଲେ ସେ ନାବ ଚଳିବ, ଆର୍ ଯମୁନା ନଈକୁ ପାର ହୋଇବ, ବିପରୀତ ରସଲମିତ। ମତେ କହି କେଁ ଦେବ ଗୋ, କହି କେଁ ଦେବ, ବିପରୀତ ରସଲମିତ। କାଣା? ଚାରଟା ପ୍ରଶ୍ନକେ ଚାରଟା ପୁରାଣ ଭିତରେ ତାର ଉତ୍ତର ମତେ ଦିଅ। ହଏ ଗୋ। ହଁ। ଦେଖ ବୁହେ, ତୁମର ଦାଦା ରୀତି କଥା ନି ପଚରାବା, ବିପରୀତ କଥା। ହଏ। ଢୁଲିଆ ମାମୁ, ଯେ ସେମାନେ କହୁଛନ୍ ଯେ ଲାଞ୍ଜ ବାଟେ ଚରଇ ଗାବ, ମୁଖ ବାଟେ ମଳ ମୂତ୍ର କରିବ, ଗାଈ ସଙ୍ଗତରେ ପାଞ୍ଚ ଗୋଟି ସୁତ, ଗାବ ସଙ୍ଗମରେ ନାଇଁ ବୃଷଭ। ବିନା ସଙ୍ଗମରେ ପାଞ୍ଚଟା ଛୁଆ ପାଇଥିବେ ବୋଲଛନ୍। 2 ନମ୍ବର ପଚରଛନ୍ ଯେ ଗୁଟେ ଝିଅକେ 5 ବରଷ ହଉଛେ, ତାର ଗର୍ଭଟା 12 ବରଷ ହେଇଗଲାନ, ତାର ଯୁନି ଇନ୍ଦ୍ରି କିଛି ନିନ, କେନ୍ ବାଟେ ଛୁଆ ପ୍ରସବ କରବା ଯେ କହେବ। ହଏ। 3 ନମ୍ବର ପଚରୁଛନ୍, ତାଲ ଗଛେ ପରେ ଆମ୍ ଫଲସି, 100 ବର୍ଷ ହେଲେ କୁଇଲି ହେସି। ହଁ। ସେ ଆମ୍ ପାଚିକରି ତଲେ ପଡଲେ, ସେ ଆମ୍ ତ କିଏ ଖାଏସି ଯେ କହେବ ବୋଲଛନ୍। 4 ନମ୍ବର ପଚରୁଛନ୍ ଯେ ବିନା ଜଳରେ ଡଙ୍ଗା ଚଲୁଛେ, ଆଠ ଜଣ ବସିଦେଲେ ବୋଝ ହଉଛେ, 16 ଜଣ ବସଲେ ସେ ଡଙ୍ଗାଟା ଚଲୁଛେ। ଏନ୍ତା କଥା ମାନେ ଥିସି ଗୋ। ହଏ, ତମରଟା ଶିରମୁଖ ଆର୍ ଆମରଟା ଥୁତନା। ତମର ଦିଲଟା ଦିଲ, ମୋରଟା ତରବୁଜ, ଢୁଲିଆଟା ଧରମଶାଲା ଆର୍ ମୋର ବୁହେନରଟା ଫୁଟବଲ ଫିଲ୍ଡ ବଲ। ଢୁଲିଆ ମାମୁ, ସେମାନେ ରୀତି କଥା ନି ପଚରାବାର। ଆହା, ଶୁଣ ହେ ଗୋବିନ୍ଦ, ଏହି ଚାରି ପଦ, ଆଜି ପ୍ରଶ୍ନକୁ ଦେବି ବୁଝାଇ। ଶୁଣ ହେ ପଣ୍ଡିତ, ଏହି ଚାରି ପଦ, ପ୍ରଶ୍ନକୁ ଦେବି ବୁଝାଇ। ଚାରିଟି ପୁରାଣେ ଖୋଜିଲେ ପାଇବ, ଚାରିଟି ପୁରାଣେ ଖୋଜିଲେ ପାଇବ। ମତେ ଦୋଷ ଦେବ ନାହିଁ ଚନ୍ଦ୍ରସେନା, ମତେ ଦୋଷ ଦେବ ନାହିଁ ଗୋ। ଢୁଲିଆ ମାମୁ ଗୋ, ତାହେଲେ କେନ୍ ଗାଁ ପଟେ ଲାଞ୍ଜ ବାଟେ ଖାଉଥିଲା? ଆଗୋ ଲାଞ୍ଜ ବାଟେ ଯେଉଁ ଗାବ ଚରୁ ଅଛି ବୋଲି କହିଲ ଗୋ ଧନ। ଆହାରେ! ନିଜେ ଦିନେ ଶିବ ହୋଇଥିଲେ ଗାବ, ନିଜେ ଦିନେ ଶିବ ହୋଇଥିଲେ ଗାବ, ଦେବା ପାଇଁ କ୍ଷୀର ଦାନ ସାଧୁ ଜନ, ଦେବା ପାଇଁ କ୍ଷୀର ଦାନ। ଦିନେ ଶିବ ପଟେ କାଁ ହେଲା ଯେ ଗାଏ ହେଇଥିଲେ ଜାନିଛ ବୁହେ? ସଚୀ ମାତାଙ୍କର ଗର୍ଭରୁ ନିତ୍ୟାନନ୍ଦ, ନିମେଇ ଚରଣ, ଚୈତନ୍ୟ ଠାକୁର ଏମାନେ ଯେତେବେଳେ ପାଞ୍ଚ ଭାଇ ଜନ୍ମ ହେଇଥିଲେ, ହଁ, ହଁ। ସଚୀ ଅପବିତ୍ର ଥିଲେ। ହଁ। ଅପବିତ୍ର ଥିଲେ। ତାଙ୍କର କର୍ଣ୍ଣଗୁରୁ ନିକଲିଥିଲେ। ସେଥିଲାଗି ଛୁଆମାନେ ଘୃଣା କଲେ। ହଁ, ହଁ। ମୋର୍ ମା ତ ଅପବିତ୍ର ଅଛେ। ହଏ, ହଏ। ଆର୍ ତାଙ୍କର କ୍ଷୀର କେନ୍ତା କରି ଆମେ କ୍ଷୀରଟା ନାଇଁ ପିଉଁ ବଏଲେ। ଆଗ ସଚୀ ମାତା ଗର୍ଭୁ ଗୌରାଙ୍ଗ ଜନ୍ମିଲେ, ସଚୀ ଅପବିତ୍ର ଥିଲେ। ଏ ଗୁରୁ ନ ସେବିଲେ କର୍ଣ୍ଣ ମୁକ୍ତି ନାହିଁ। ଗୁରୁ ନ ସେବିଲେ କର୍ଣ୍ଣ ମୁକ୍ତି ନାହିଁ। ଅତି ଆକୁଳେ କାନ୍ଦିଲେ ଚନ୍ଦ୍ରସେନା, ଗୁରୁ ସ୍ତନ ନ ଚୁମିଲେ। ଏ ମା ଧେନୁ ପଞ୍ଚସୁତ ଗାବ ପଞ୍ଚଭୂତ, ଶିବର ସଙ୍ଗେ ବୁଲୁଥିଲେ। ଆଗ ତର୍କ ଶାସ୍ତ୍ରେ କିଛି ଏ କଥା ରହିଛି। ତର୍କ ଶାସ୍ତ୍ରେ କିଛି ଏ କଥା ରହିଛି। ତମେ ଯାଇ ଦେଖ ସାଧୁ କୁଲେ, ସାଧୁ ଜନେ, ଯାଇ ଦେଖ ସାଧୁ କୁଲେ। ବଲେ କେନ୍ ଝିଅକେ 5 ବରଷ ହଉଥିଲା, ତାର ଗର୍ଭଟା 12 ବରଷ ହଉଥିଲା ବୋଲଛନ୍। ହଏ, ହଏ। ଏ ବୁହେ, ଆଗ ଦିନେ ବ୍ରହ୍ମାଙ୍କର ସୁତା, ତା ନାମ ସାୟନ୍ତା, ତାହାଙ୍କୁ 5 ବରଷ। ସାୟନ୍ତା ବୋଲିଦେଲେନି ହୋ। ସାୟନ୍ତା, ବ୍ରହ୍ମାଙ୍କର ସୁତା, ତା ନାମ ସାୟନ୍ତା ବୋଇଲ। ହଁ? ସାୟନ୍ତାଙ୍କର ଅନ୍ୟ ନାମ? ଆଗ ତାଙ୍କର ଅନ୍ୟ ନାମ ହଉଛେ କଇନ୍ତା। କଇନ୍ତାର ଅନ୍ୟ ନାମ? ତାର ଅନ୍ୟ ନାମ ହଉଛେ କୁନ୍ତି। ବେଶ। ସେମାନେ ହଉଛନ୍ ବ୍ରହ୍ମାଙ୍କର ଝିଅ। ଆଗ ବ୍ରହ୍ମାଙ୍କର ସୁତା, ତା ନାମ ସାୟନ୍ତା, ତାହାଙ୍କୁ 5 ବରଷ। ବେଶ। ଆରେ ତାର ରୂପ ଗୁଣ ଯେ ମା କି ଉପମା। ହଁ। ତାର ରୂପ ଗୁଣ ଯେ ମା କି ଉପମା। କାମେ ହେବେ ଯୋଗୀ ବଶ ସାଧୁ ଜନେ, ଇନ୍ଦ୍ରିୟ ଜନୀ ନାହିଁ ତ୍ରାସ। କେନ୍ତା କରି ପାଞ୍ଚ ପାଞ୍ଚଟା ଛୁଆ ଜନ୍ମ କରିଥିଲେ? ମା କେନ୍ ବାଟେ ଜନ୍ମ କଲେ ବୁଝଛ? ବେଶ। ଢୁଲିଆ ମାମୁଁ ଗୋ, ଯେ ଗୁଟେ କଥା ଗୋ, ଆଗ ବ୍ରହ୍ମାଙ୍କର ସୁତା ତା ନାମ ସାରନ୍ତା, ତାହାଙ୍କୁ 5 ବରଷ, ତାର ରୂପ ଗୁଣ ଯେ ମା କି ଉପମା, କାମେ ହେବେ ଯୋଗୀ ବଶ ସାଧୁ ଜନେ, ଇନ୍ଦ୍ରିୟ ଜନି ନାହିଁ ତ୍ରାସ। ଦିନେ କାଣା ଶାନ୍ତା ସେନ ଥିଲେ, ଆରେ ଦୁର୍ବାସୁନ୍ଦରୀ ଦିଶିଥିଲେ ଜାଣିଛ? ଆଚ୍ଛା। ଆଗ ନିଗମ ମନ୍ଦିରେ ଥିଲେ ଗୁପତରେ, ପବନ ତାହା ଜାଣିଲେ। ବ୍ରହ୍ମଲୋକେ ହୋଇ ବ୍ରହ୍ମ ଟଳି ଯାଇ, ବ୍ରହ୍ମଲୋକେ ଥାଇ ବ୍ରହ୍ମ ଟଳି ଯାଇ, ସେ କନ୍ୟା ତାହା ଜାଣିଲେ 12 ବର୍ଷେ, କର୍ଣ୍ଣରୁ କର୍ଣ୍ଣ ଜନ୍ମିଲେ। ଏ କଥା ପ୍ରମାଣ ବିଦଗ୍ଧ ପୁରାଣ ଚତୁର୍ଥ ଅଧ୍ୟାୟରେ ଅଛି। ଆଗୋ ଏ କଥା ପ୍ରମାଣ ବିଦଗ୍ଧ ପୁରାଣ ଚତୁର୍ଥ ଅଧ୍ୟାୟରେ ଅଛି। 19 ପଦ ଏହି ମର୍ମ ଭେଦ, 19 ପଦ ଏହି ମର୍ମ ଭେଦ। ହେ ପୁରାଣକୁ ଦେଖ ବାଛି ସାଧୁ ଜନେ, ଯାର ମନେ ସନ୍ଦେହ ଅଛି। ଇଟା ଗଲା 2 ନମ୍ବର ପ୍ରଶ୍ନ। ହଁ। ଆସିଗଲା 3 ନମ୍ବର। ହଁ। ବୋଇଲେ କେନ୍ତା ଗଛେ ଆମ୍ ଫଲୁଛେ, 100 ବର୍ଷ ହେଲେ କୋଇଲି ହଉଛେ। ହୁଏ। ଆର୍ ସେ ଆମ୍ ପାଚିକରି ତଲେ ପଡଲେ ସେ ଆମ୍ କେ କିଏ ଖାଉଛେ? ହଁ। ଆଗୋ ଇ ତାଳ ବନ କଥା ଏବେ ତମେ ଶୁଣ, ଅଜ୍ଞ ମୋ ଶୂନ୍ୟ ମଣ୍ଡଳ। ଆହା! ନାହିଁ ତାର ଆକାର କେ କରେ ଗୋଚର, ନାହିଁ ତାର ଆକାର କେ କରେ ଗୋଚର। ହଁ। ବ୍ରହ୍ମ କରେ ଟଳମଳ ଚନ୍ଦ୍ରସେନା, ବ୍ରହ୍ମ କରେ ଟଳମଳ। ବ୍ରହ୍ମ ଭେଦ କଲେ ଅଗ୍ନି ତହିଁ ଜଳେ, ଜୀବ ନ ରହି ଜଞ୍ଜାଳ। ହଁ। ଆମ୍ବ ଗଛେ ତାଳ ଶ୍ୟାମଳ ଲୋହିତ, ଇ ଜନ୍ମି ପଡ଼ଇ ମତ୍ତର ସାଧୁ ନର, ବାସୁକି ଭୁଞ୍ଜେଇ ଫଳ। ଢୁଲିଆ ମାମୁଁ, ଇ ତାଲ ଗଛ୍ କେ କେନ୍ତା ଲୋକମାନେ ଚିହ୍ନିସନ୍ ଜାନଛ? ଆଗୋ ଜ୍ଞାନୀ ଜ୍ଞାନ ସଙ୍ଗେ ପ୍ରେମ କଲେ ରଙ୍ଗେ, ତାଳ ବୃକ୍ଷକୁ ଚିହ୍ନିବ। ଆରେ ପାଞ୍ଚ ମନ ପ୍ରକୃତି ଏକତ୍ର ହେଲେ ଯେ, ଆରେ ପାଞ୍ଚ ମନ ପ୍ରକୃତି ଏକତ୍ର ହେଲେ ଯେ, ବାଜୁ ସଙ୍ଗତେ ମିଶିବ ସାଧୁ ଜନେ, ଜ୍ଞାନ ଭୂଗୋଳ ପଢ଼ିବ। ବୋଇଲେ ଶୁଖା ଭଟାରେ କେନ୍ ଡଙ୍ଗାଟା ଚଲୁଛେ? ଆଗୋ ନିଜେ ନାରାୟଣ ନିଜେ କର ଜ୍ଞାନ, ଇ ବାଜୁ ତ ଶୂନ୍ୟ ଗତିରେ। କରେ ଆତ ଜାତ ନ ଲାଗଇ କାତ, କରେ ଆତ ଜାତ ନ ଲାଗଇ କାତ, ନାବ ଚଲୁଅଛି ଧୀରେ ସାଧୁ ଜନେ, ତ ତରିମା ଭବ ଜଳରେ। ଏ କଥା ପ୍ରମାଣ ହେ ମୁକ୍ତି ଯେ ପୁରାଣ। ଢୁଲିଆ ମାମୁଁ, ଇଟା କେନ୍ ପୁରାଣରେ ଅଛେ ବୋଲୁଥିଲେ? ଆଗ ଏ କଥା ପ୍ରମାଣ ମୁକ୍ତି ଯେ ପୁରାଣ, ଯାଇ ଦେଖ ସାଧୁ ନର। ଅନ୍ୟାନ୍ୟ ଶାସ୍ତ୍ରରେ ଏ କଥା ରହିଛି, ଅନ୍ୟାନ୍ୟ ଶାସ୍ତ୍ରରେ ଏ କଥା ରହିଛି। ହେ ପୁରାଣକୁ ପ୍ରେମ କର ସାଧୁ ନର, ଲେଖେ ଯଜଦେବ ଛାର। ହଏ କି ନି ଦାଦା, ଆଜି ତମକୁ ଖାଇବା ଲାଗି ଦେଲେ କଷ୍ଟ ଖୁଜିବ। ଖାଇବା ପିଇବାଟା ନି ଦିଅ, ମୋର୍ ଶିକା ଭାର୍ ଦିଅ। ସିଆଡ଼େ ସେ ଭଏଁରା ଫେର୍ ରେଡି ହେବା ନ ଯେ ଗୋ। କିଏ ଗୋ? ଭଏଁରା। ଏ ମା, ସିଜମି ପିନ୍ଧା ପାଏନ୍ ଗୋଡ଼ୁ ଧରି କରି ଗୋ। ତମର ଦାଦା ଲାଗି ଖାନା ଆନି ଦେବୁ ହେ। ନି ଖାଏ ନ, ମୁଇଁ ନି ଖାଏ। ତମର ତୁନ୍ ତରକାରୀ ମତେ ଟୋଟାଲ ପସନ୍ଦ ନି ଲାଗେ। ହେଟା ତମର ନନୀ ରାନ୍ଧଛନ୍ କାଞ୍ଜେ। ବାସିଟା ଦଉଛ ଗୋ। ମୁଇଁ ରାନ୍ଧଛେଁ ଏଟା। ହେଁ? ମୁଇଁ ରାନ୍ଧଛେଁ। ତୁଇ ସିଗନ୍ ବି ପକେଇଥିବୁ। ଆଗ ସିଜମି ପିନ୍ଧା ପାଏନ୍ ଗୋଡ଼ୁ ଧରି କରି ମା। ରଜା ମୋର୍ ଆସ ଝାଁ କରି, ହାତୀ ମୋର୍ ଖାବ ସାଁ କରି, ରଜା ଯିବ ଝାଁ କରି। ବଢ଼ିଆ କଥା କହେଲ। ଆରୁ? ଯେନ୍ ହାତୀ ଘୋଡ଼ା ବୋଲଛ ଯେ ମୋର୍ ଦିହେଁ ତୁମେ ବସବାର୍ ଲାଗି ଚେଷ୍ଟା କରୁଛ। ନାଇଁ ସେ, ଏ ମା ରାନ୍ଧି, ଆଜି କାଁର୍ ତୁ ରାନ୍ଧିଛୁ ଜାଣିଛ ଗୋ? ଆଗ ରାନ୍ଧିଛେଁ ମୁଇଁ ଚୁଟକୁ ଚୁଟା ହେଲା ଶୁଣ ପରଛି। ସଜନୀ ଘରର ସଜନା ମା ବାରି ଡେଙ୍ଗା ଭାଜି। ଆଜି ଟାଙ୍ଗଲେଟା ଛିଡ଼ା ଲଟା କରିଛୁ ତରକାରୀ ମା। ରଜା ମୋର୍ ବସ ଝାଁ କରି, ହାତୀ ମୋର୍ ଖାବ ସାଁ କରି। ଆଜ୍ କାଁ ତୁ ରାନ୍ଧିଛୁ ଜାଣିଛ ଗୋ? ଯେ ଶୁନ ତ, ତମେ ହେ ଲେସୁନ ପରଛା କାଣା କାଣା ଚିଙ୍ଗଡ଼ି ଶୁଖୁଆ ବୁଝ। ଇ ମନୁ ଘରେ ଦେଶୀ କୁକୁରା ପେଟି ଦେମୁ ବୋଲୁଥିଲେ, ନି ଆନିଛି ଦେବୁ। ମା ହେମାନେ ତ ବେଲବୁଡ଼ିଆ ଗଲା ଗୋ, ଘାଟି ହଉଛନ୍ ଗୋ। ଆଗ ଆଜୁ ସାରୁ। ପଇସା ମାଗସି ଖାଲି। ମନୁ। କାଁ ହେଲା ଯେ ଗୋ? କୁକୁରା ନି ଦେଇଥିବା ନ ପଇସା ଆଘ ଦିଅ। ଆଗ ଆଲୁ ସାରୁ ବରି ବାଇଗନ ପାତଲ ଘଟା, ଠରକା ଲଗା ଡାଗ ବଜା ତୁନ ପାତଲ ଘଟା ଖଟା। ଆଜି ପାଞ୍ଚ ମନେ ବିଚାର କରିଛୁ ତରକାରୀ ମା, ରଜା ମୋର ଖସା କରି, ହାତୀ ମୋର ଯିବ ଝା କରି। ଆଗ ହେତ୍କି ଖନ ଗୋ ଦେଖ ତ, ହେ ଗିନା ଖୁରିନୁ ଖାଇ ଦଉଛନ୍ ଯେ। ଏ ମା ପଦ୍ମମୁଖୀ ରାଧା ଯାଅ ବଇଲେ। ଆଗ ତାଙ୍କର ଖପରା ଭାରକୁ ସଜାଡ଼ି ଦେଲେ। ତମେ ନିଶି ଶେଷ ହେଲେ ଆସିବଟି ଭଲେ ନିନିର ଦାଦା, ନିନିର ଦାଦା ଗୋ। ଆମେ ରହିଥିମୁ ଜାଗରେ ନିନିର ଦାଦା ଗୋ। ତାହେଲେ ଦେଖ। ଜାଗରେ ତମେ ନି ରହବ, ଶୁଇଥିବ, ମୁଇଁ ଆଇଲେ ଉଠାମି ନ, ଇ ଫେନ୍ ଚେତିଥିବା। ହେଁ? ଜଜ। ଏଟା ଗୁରଖା ରଖିଛେ। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗୋ ନାନୀ ମାନେ, ତୁମେ ବାରେ ଦେବ ହୁଲାହୁଲି ଯାଉଛି ଚଲି। ହଁ, ହଁ, ତାହେଲେ ଯାଅ। ଟାଟା, ବାଏ ବାଏ, ଗୁଡ୍ ନାଇଟ୍। ଏଇ! ଶଳା ଏତ୍କି ଲୁକେ କହେବୁ ବେ? ତୋର ମାଝିକେ କହେନି କା ବୁଇ? ଯେ ଏତ୍କି ଲୁକେ କହେବୁ କା? ମୁଇଁ ମୋର ମାଝିକେ କହେନି। ତାର ମାଝିକେ ଦିନେ କହେନି ଯେ ଢେଲ ପଥର ଲବଡ଼ାଲା ମତେ। ତୋର ଚପଲ ଛିଡ଼େଇ ଦେବା। ଏବେ ମୋର ମାଝିକେ କହେସି ଆର୍ ଯା। ମନୁ ଛାଡ଼ବା କେ ଚପଲ ଥି ପିଟବା ତତେ। ହଇ କି ନି ରେ ଦାଦା, ଆସବା କୁକୁରା ଡଖିଆ ଗୋ। ମହାବିଦ୍ୟାଳୟ ଆମେ। ବିଦ୍ୟାଳୟ ଯାବସନ୍ କେ? ବିଦ୍ୟାରଣ ନି ବୋଲି ଜାନ? ବିଦ୍ୟାରଣ। ବିଦ୍ୟାରଣ ଆମେ। ଦେଖ ନି ପାସରିବ। ମୋର ବନ୍ଧୁ ଏଇଟା ଦେଖ, ମୋର ହକଟା। ଏଇଟା ତୋର ହକ୍ ବନ୍ଧୁ। ମୋର ବୁହେନକେ ତୁଇ ଯାହା କରବାର ଅଛେ କରବୁ, ମୋର ରାଧା ରାଧା ନଜର ନି ରଖ। ହେ ବିଦ୍ୟା ଛାଡ଼ି ଦେବୁ। ଏ ମା, ଖଣ୍ଡେ ଦୂରୁ ରାଧା ଦେଲେ ବତାଇ ଫେରି ଆସଇ, ଫେରି ଆସଇ। ଏ ବୁହେ ରତ୍ନ ପଲଙ୍କରେ ଶୋଇ ଫେରି ଆସଇ। ଏ ମା, ରତ୍ନ ପଲଙ୍କରେ ଲାଗିଛି ହୀରା, ତଥି ପରେ ମୋତି ମାଣିକ୍ୟ ଝରା। ଆଜି ହସ୍ତରେ ବିଛନ୍ତି ଚନ୍ଦନ ଛେରା, ଯୁବତୀ ହୀରା, ଯୁବତୀ ହୀରା। ଦେଖ ଲାଗି ରହିଛି ଦୁହୁରା, ଯୁବତୀ ହୀରା। ଆଜି ନତେ ଯିବି କାଲି ଆସୁନା। ମୁଇଁ ତ ହେଲେ ହେମି ଜାତି ପାଟକେ ମନା। ମୁଇଁ ତ ହେଲେ ହେମି ଜାତି ପାଟକେ ମନା। ନତେ ଯିବି କାଲି ଆସୁନା ଗୋ। ଏ ମା, ହସିଲେ ହସନ୍ତୁ ଭଗାରୀ। ଘରୁ ପଛେ ମୁଇଁ ଯିମି ବାହାରି। ଗୁରୁଜନ ମାନେ ନିନ୍ଦିଲେ ନିନ୍ଦନ୍ତୁ, ଗୁରୁଜନ ମାନେ ନିନ୍ଦିଲେ ନିନ୍ଦନ୍ତୁ। ଦେଖ ସେ କଥା କହୁଥିଲେ ନାଇଁ ସଜନା, ନତେ ଯିବି କାଲି ଆସୁନା ଲୋ। ଦୁନିଆ ମାମୁଁ, ଆଜି ଥପାପାଲି ଥି ଯେତେ ବି ମୋର ଯେତେ ଭଗାରୀ ମାନେ ଥିବେ, ହଁ, ହଁ। ମୋର ଶତ୍ରୁ ମାନେ ଥିବେ, ମତେ କେତେ କଥା କହୁଥିବେ। ଆଗ ମୋର ପ୍ରିୟ ବନ୍ଧୁ ଅଛନ୍ତି ଯେତେ, ମତେ ନିନ୍ଦିଲେ ନିନ୍ଦନ୍ତୁ ସମସ୍ତେ। ଇ ଘରେ ମନ ନନ୍ଦ କଲେ କରୁ ଦ୍ୱନ୍ଦ। ଇ ବାରି ଆଡ଼କିଟାକେ ବି ଗାଲି ଲାଗଛନ୍ ଗୋ। ଇ ଘରେ ମନ ନନ୍ଦ କଲେ କରୁ ଦ୍ୱନ୍ଦ। ସେ ତ ଗାଉ ପଛେ ମୋର ନିନ୍ଦା ବାଜଣା। ନତେ ଯିବି କାଲି ଆସୁନା ଲୋ। ମା, ବାରି ବାଇଗଣ ଉଲି ସାଧୁ ଜନେ, ଲେସୁନ ଧଇଲା କଲି ଗୋ ଜୁଏ ବେଟିଆର କାଲି। ଆଜି ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର ସଭାର ଜନେ ସାଧୁ ଜନେ ହୋ। ଆଜ୍ଞା ପଡ଼ିବ କୃଷ୍ଣଙ୍କର ପାଲି ଆଜ୍ଞା ମାନେ ହୋ।